Come è? Poi stava, viva, no? Che la ova, ya, me la coloni, ok, bagni, qui la ova. Vedi, poi, io me ne vuoi. Gli lei è con sacca in coma, sato da ova, no? Gli lei perché, vedi, lo vale, con vedi, non lo vale. Oh, ma lei la ova, ya, ciò le lì, ok, va, dara, di lui. Fai da lì, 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 Ok, va, gli dai, le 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 dai, ก็ดีสมมุติว่าเราก็เลยมีสอ๋อไปมาป่าบาเลยเปียเนาะคุณยังก็ป่าบาเลยเปียเนาะโอเคๆๆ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 ๆ
อ๋อเมียงก็ถึงไปเลยเปียญีเลี้ยงอกอเมียงนี่อยู่รออ๋อไลฟ์ไลฟ์เนี่ยไม่นี่เลยญีเลี้ยงไลฟ์เนี่ยโหมาอึมไม่ปิดอูเปียเนาะไลฟ์เนี่ยตลอดวุ้ยนี่แหละญีอปอก็ซี้ย้ายโหอ่ะอึมไม่ปิดอูญีเลี้ยงจองดาโรซามะป่วยเลยโอเคว่ะญีเลี้ยงถ้าเราเบยซามะสรแล้วญีกูรู้15แมตช์ปี้อย่างรอအတူတူစောက်ကြည့်လိုက်မယ်ဗျာနော်ခြေသမားတွေခြေမပူလားညီကိုရဲ့ဒီမှာအပေါ်ကဟန်တာအေးစားလေးကာထားလို့ဟုတ်ကဲ့ပါကျေးဇူးပါဗျာနော်ကလုံးဟုတ်ပြီတိတ်မပူပါဘူးဗျာနော်ခုတိုင်းလည်းကြည့်ကောင်းပါလေဟုတ်ကဲ့ပါအစ်ပြေဒီတိုင်းပဲဟုတ်ကဲ့ပါညီလေးအစောတော့လိုက်ဆင်နေရနော်ကိုတို့လူကျင်တဲ့နေရာလေးမှာဆွဲပြီးတော့လိုက်လွှင့်လို့ရရအခုကတို့ကဟိုတိတ်လိုက်ဆင်လိုက်တိုင်းလိုက်ဆင်လာဆိုတော့ဟိုးအနောက်မှာတော်တော်ရောက်နေတယ်နော်ကိုအပေါ်ကနေပြီးတော့ရိုက်ပြီးတော့လဲဇူးဆွဲလို့ရှိရင်လေမှုံသွားတယ်ဗျအဲ့ဒါကြောင့်မို့ပါဗျာနော်ဟုတ်ကဲ့ပါဟိုဘက်ကဖိုက်တာ2ယောက်လားဟုတ်ပါတယ်အပေါ်ကဆင်ပြေပါတယ်ကိုဟုတ်ကဲ့ပါဟုတ်ကဲ့ပါဗျာနော်ဟောလေဒီတိုင်းလေးပဲဆင်ပြေပါတယ်ဒီတိုင်းလေးဆင်ပြေပါဟိုမိသွားပြီဒီလောကမိသွားပြီအမကတော့တူးလက်ပြောပြီကွန်မင်းလောက်ထိုက်ရတာအများဟန်ပါအောင်နော်ဒီရယူပါโอเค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 လေးဒါနဲ့ဆက်ကိုကြည့်ကြည့်ရရကောင်းပါတယ်ဘယ်နှမှာရှင်ကကိုကြီးညီလေးဒီဥစ္စာကတော့ကျွန်တော်ကီလိုစစ်တော်မှာဟာချိုင်ပါဗျာနော်ကျေပေးလိုက်ပြီကိုကျေးဇူးပါအစ်ပြပါတယ်ဟုတ်ကဲ့ကြည့်ရဟုတ်ကဲ့ပါတစ်ခါကြရင်လည်းလိုင်းလေးတွေကထောက်တတ်တယ်ဗျလက်တူဖြုတ်ပြီကဲចောင်းသားကိုယ်တိုင်ကြိုက်တောက်ပြီမိသွားပြီဝနာကောင်းပါတယ်ဝနာဗျာကောင်းလိုက်တာလက်ထုံးတော့ပါတာနေနဲ့ရန်ကောင်းပါတယ်1 2ပါဒါတော့ကျွန်တော်အရင်ကောင်းမဲ့ပွဲတစ်ပွဲပါဗျာနော်အကောင်းဆုံးပဲဗျာနော်ခွေးခွေးပဲရောက်သွားလဲဟုတ်ကဲ့ခွေးခွေးကျွန်တော်ချုံပူနေပါဗျာနော်ဟုတ်ပါကျွန်တော်
ကိုယ်မြပါလေဝါချာကီလိုစနစ်ဟုတ်ပါတယ်1 2ပါဖြုတ်ထားပါမိကောင်းလိုက်တာဗျဒီကွာဗျာစိုက်ကြနေရောလေစိုက်ကြနေရောပဲဗျာဝနာကလောင်းရတယ်ဒီကိုရေးလောင်းလို့ရတယ်နော်ဝနာတစ်ဘက်ကလောင်းလို့ရတယ်စကိုင်းစကိုင်းဆိုတဲ့အကောက်ကဆက်တယ်ပါဗျာနော်ဘေးကတော်တော်ထွက်နေလေပယ်တွေပဲကျောင်းသားဖွင့်သားပြန်ပြီးကတုံးလေးနည်းနည်းချင်းစားရှည်ပါပြီကောင်းပါတယ်ဝနာဟုတ်ကဲ့ပါโอเคပါကျွန်တော်တို့ပွဲတော့ပွဲတော့မဆောက်ဘူးကျွန်တော်ရင်ခုန်စိတ်လုံးရှားခွဲဇလန်းရင်တော့ဖြစ်လာပြီအဒုံးလေးခြုံလေးတလုံးထောက်လာပြီမိသွားပြီကဒုံးလေးចောင်းသားဘာလုပ်မလဲကောင်းလိုက်တာကောင်းလိုက်တာဗျာနော်ခြုံနဲ့လူပါโอเคပါတူအဖြစ်သွားပြီဟာနှစ်ဖက်လုံးကောင်းတယ်နှစ်ဖက်လုံးအားပေးပါတယ်ဗျာနော်ဖိုင်ပါဗျာလေညညဟုတ်တယ်ကဲလာဆိုင်ရတယ်ဝေးဝေးပြန်ရတယ်ဝေးဝေးဟုတ်ကဲ့အခုနေ့ပုံမှန်ကဲပါအမတူအော်ဘာသာဘာအားပေးလို့တဆိုင်ကျက်တယ်ဝေးနေပုံမှန်ကဲရတယ်ဒါကြိုက်ပါလို့ဆိုရတယ်ဒီလိုတွေကျင်းတယ်ကွာတောင်းမယ်လို့တောင်းမယ်လို့ကျော်တော့လာတယ်ဗျာကောင်းတယ်မတော်ကလည်းအခုလို့ဖိုင်နယ်သဘောတဘောဖြစ်နေတယ်ဒါပေမဲ့တည်ရတော့ကြတာပါညီမကျဲတာပါတူော်ပါဖြည်းဖြည်းော်ပါကဲချုပ်လေးတလုံးလှလာပါဖွင့်လာပြီဝနာမိတော်ညာလဲကျွန်တော်တို့ဘေးရောက်ခဲ့တယ်ဗျာနော်ဟောပါတွင်တွင်နဲ့ဝင်တာဖြင့်လဲဘေးကကိုဆွဲနေဟုတ်တယ်လို့ဘေးကနေဆွဲတူော်ပါဖိုင်တာဘက်ကတိုင်မကြီးမလွယ်ဘူးဟုတ်တယ်သူတို့ဒါပေမဲ့တွဲဆော့ထားပါတယ်ကဲចောင်းသားအဝေးကြီးပြစ်ထားတယ်တိုင်မဝင်ခတ်ပါအကောင်းဆုံးပါပဲကြောင်းသားပါပဲကောင်းပါတယ်ကောင်းပါတယ်ကောင်းပါတယ်ပူလဲတာကွာချီညီကိုတို့ရေအာထင်တလောင်းမပူဘူးဗျာနော်တကယ်ထင်တလောင်းမပူပါဘူးအဆင်ပြေပါတယ်နော်အမတူရောပါကတုံးလေးစပက်ကောင်းတယ်ကကြီးထဲမှာပဲမိသွားပြန်ပြီကြောင်းသားကိုယ်တိုင်ကင်သပြီဟုတ်ပြီကြောင်းသားဆယ်ကြီးပုဒ်သားပါပြန်ဟုတ်ကဲ့ပါဒါတော့ကျွန်တော်တို့ကောင်းပါတယ်3 2ပါကြောင်းသားဆယ်ကြီးတက်တယ်ဟုတ်ပါပြန်ဟုတ်ကဲ့ပါဝနာတို့ချိန်မြန်ဟုတ်ကဲ့ပါဗျာဒါတော့ကျွန်တော်တို့ဒါတော့ကျွန်တော်တို့ပြောမလို့တင်းပွဲလေးလို့ပြောမှာပဲနော်ဘာဖြစ်လဲကောင်းချင်ဘာဖြစ်လဲဆိုတော့ကျွန်တော်တို့အိတ်ဝဲဝဲကွင်းတွေ့တယ်ဆိုတော့အတွက်တော့ဒါတင်းပွဲလေးပါပဲဗျာနော် Okay ပါအမ3 2 YouTube ကကြည့်နေတယ်ဟုတ်လား YouTube ကြောင့်ရှုပ်ချင်းလောင်းလွှဲလောင်းမှထင်တယ်ဗျာနော်ဒီပွဲလေး Okay ပါ3 2 Play ကျွန်တော်ပြောပြပါတယ်ကဲကမ္ဘလူးအတူလေးပဲဗျာနော်ကောင်းတယ်လက်ကြည့်ကြည့်လို့ပါတိပါလေ60တက်တာပေါ့ဗျာ60တက်တာလေးချင်းလာမလားလောက်ရတာကြည့်ရပြီမပေါ့ရေအီးလားတောင်းသားလို့ဆက်တော့ဟုတ်ကဲ့ပါဝနာလှလာပါပါပဲကဒုံးလေးပြည်လန်းထဲမှာမိပြီလိုက်တလုံးโอ้ဖန်သားနေတယ်ဆိုတာဟုတ်ကဲ့ပါကကြီးတို့ကကြီးတို့အချက်သိအောင်ပါဟုတ်ကဲ့ပါညီကိုတို့ဒါတော့ပွဲပြီးတော့ကျွန်တော်တို့ဆောက်ကြည့်ရလိုက်မယ်ပြောနော်ဆိုလို့ဆိုတာတော့ဒီကကလည်းအရင်တော့ကောင်းပါလေကျွန်တော်တို့ထွင်းနေတာကောင်းပါလေဗျာနော်နေရာဦးနာမတ်3 2ပါဗျာကဲနည်းနည်းနောက်ကျန်လေကဲပိုက်တိုးသွားပြီကွာမမတိုက်ဖို့တူဟုတ်ပါတယ်ဗျာနော်ဘယ်လိုလဲဟောဘွဲမခလာဘသူနိုင်တပွဲတပွဲတည်ကြပါဗျာပထမတော့တော့ကျွန်တော်တို့တောင်းသားတော့နိုင်ဒူတဲ့ဘွဲမှာကျွန်တော်ကကြီးတို့ပြန်နိုင်တာတပွဲတပွဲတည်ကြထားတယ်ဗျာနော်โอเคပါ4 2ချုပ်လေးပဲတလုံးဖွင့်ထားပြန်ပြီပြီးလန်းထဲမှာပဲဗျာအားလုံးနိုင်တယ်ဗျာဟုတ်ကဲ့ပါအားပေးပါတယ်ဗျာဟုတ်ကဲ့ပါကြီးစုစု 1K အားလုံးမင်္ဂလာပါဗျာနော်ကြီးစုပေးတဲ့ကြောက်ကြဲစီရောပဲအထူးပင်ကျေးဇူးတင်ပါတယ်ဗျာနော်ကျွန်တော်တို့လိုက်သမားလေးတွေကလည်းကျွန်တော်တို့ကြီးစုများတော့လည်းကျွန်တော်တို့ကို
အဖေးတဲ့လူတွေဆိုတော့ကျွန်တော်တို့ PT ဖြစ်ရပါတယ်ဗျ2 4ဝနာပါပဲကျောင်းသားဘာလုံးမလဲကောင်းပါတယ်ဗျာနော်ကိုလည်းချုံတော့တယ်နော်အဖေးနေဟုတ်ကဲ့ပါညီလေးဒါတော့ဒီလိုပါပဲနော်တစ်ဖက်တော့ကောင်းတော့လဲတစ်ဖက်တော့နည်းနည်းလေးညံ့သွားတယ်ဗျာနော်ဒီလိုပါပဲဗျာကိုချုံလေးလို့ဟုတ်ကဲ့ပါတည်ကြတာပါညီလေးနော်ကဲဒီပွဲမှာတော့ကျွန်တော်အဖြေရှာမယ်ဗျာနော်ဟုတ်ကဲ့ပါစာပေကတော့မကောင်းဆိုပေမဲ့လည်းเนาะဘရော်ဒီနဲ့ပဲမိသွားပြန်ပြီចောင်းသားកដုံးလေးកောင်းပါတယ်ဗျာเนาะ fight 2ဖြစ်သွားပြီ fight 2ဖြစ်သွားပြီအကောင်းဆုံးပါပဲကျွန်တော်ပွဲတစ်ပွဲကတော့ cover 1 cover 1 fight 2တို့နေရောညောင်းအမြင်ရပါဗျာဝနာဖန်ပါဟုတ်ကဲ့ fight 2ပါဒီဆက်ဆက်လာဒီလောက်ဆောင်ပြီလားဆဲလာဆိုတော့ဘယ်လိုလဲဘယ်လိုလဲခဏလေးပဲမြုပ်စင်သွားမိုင်းကြီးရေခိုင်မှကျောင်းသားတချင်ကပြက်လွန်နေဟုတ်တယ်လို့နော်ကောင်းပါလေကျောင်းသားတချင်ကကျွန်တော်တို့ဘတော်မှာလဲသူကအိုင်ကလေးပြက်တယ်အိမ်မောက်ကိုတော်လဲတော့ငါလုံးမဲလေလေကြည့်ဘယ်လောက်လဲကျွန်တော်တေချာတော့မသိဘူးဗျာနော်ဘယ်လောက်လဲတော့ဟုတ်ကဲ့ဖိုက်ထိုးသွားပြီ2 5ပါဟိုနာသမမြဟုတ်ကဲ့ကျွန်တော်တို့လော်လော့ဆက်ဆက်မှာအကြောင်းသားတော့ဘရွန်နဲ့ဆိုပိုတေချာတဲ့အတွက်အကြောင်းသားကိုကျွန်တော်တို့တချင်ပေးထားတယ်ဗျာနော်ဝနာတော့တလုံးလေးကျွန်တော်တို့ပူတက်ပါဗျာကောင်းပါတယ်ဗျာချုပ်လေးမိပြန်ပြီဟိုပါလေဗျဖိုက်တဲ့တိုးရတာကအရင်ကောင်းသွားပါတယ်ဆက်ပြိတ်တယ်ရှင်လေဖြတ်ကြီးစာပြိတ်ပါလေဟုတ်ကဲ့ပါကောင်းပါလေဗျဝနာလည်းအပိုင်စိုးကြီးရိုက်ထည့်လိုက်တာဗျာနော်ဟုတ်ကဲ့ပါအကောင်းဆုံးပဲဝင်လာရဲဆယ်လို့မရဘူးရတယ်မတော်တာလေအကောင်းဆုံးပဲဝနာကောင်းပါတယ်ကျောင်းသားပွဲရတော့ကျွန်တော်တို့ဖြစ်နိုင်မယ်ဆိုတော့အမှတ်တွေကိုအရင်ပွေးမကွာစေရင်ဘူးဗျာနော်သူတစ်လုံးကိုတစ်လုံးကိုတစ်လုံးသူတစ်လုံးဆိုရင်တော့ကျွန်တော်တို့ဘေးကြီးလောင်းတဲ့လူတွေလည်းယင်ခုံတို့ရောကစားသမားတွေလည်းယင်ခုံတယ်ဗျာနော်အားလုံးယင်ခုံရတယ်ဗျအမှတ်လေးပြတ်သွားမယ်ဆိုရင်တော့ကျွန်တော်တို့တဟဲယင်ဖို့ခန်းနေတိတ်မလာတော့ဘူးဗျာနော်ကျွန်တော် level လေးတွေတွားရင်တော့ share ပဲဗျာဘေးကြီးဆောက်ပါโอเคပါ fight 3ဘေးကြီးတော့ကိုလည်းတေချာမသိပါဘူးဗျာ2000 3000လောက်တော့ရှိမယ်ထင်တယ်ဗျာဒါဘေးကြီးတော့များပါတယ်ကဲပါ fight 3လုံးလေးထိုးတာပြီချုပ်လေးတလုံးဖွင့်လာပြီကဘူးလာလာပါပါပါပဲမိတော့ညာလဲဘေးစင်ထွက်သွားတယ်ဗျာနော်3 5ပါလဲလဲလောက်ပြန်ပြီနော်မနှောက်ပါနဲ့ကျွန်တော်လာလာပါပါပဲကျွန်တော်တို့ညင်ညာထားပေးပါတယ်ဗျာကဲចောင်းသားကဘလူးမိသွားပြီတော့ပါလေ42ပါအခု5ပါဒီကဟုတ်ပါလေကောင်းပါလေဗျာနော်ဒီကဲပါ45တမှတ်ပဲกว่าတော့တယ်ဗျာဝေးသွားခဲ့ပြီဗျာနော်တုတ်တက်ကြီးနဲ့အွန်လိုင်းလာတော့နိုင်ရမှာကိုဟုတ်ကဲ့ပါရမှာဆိုတော့ရလောက်ပါလေရလောက်ပါလေကောင်းသားလေးပဲငားလေးရှိပါလေเอไอวาโอเคป่ะ5 4ปลาเลยเปียตะลงพ่นนะล่ะโอเคเสร็จแล้วเหยียบกระดงเลยโอ้วันน่ะเนี่ยเอาตะปูนี่เลยเนาะโอเคป่ะจ้าเลยจ้าเราเสร็จเปลี่ยนไม่ได้โอเคทีนี้เปลี่ยนท้วยน่ะเลยก้าวมาเลยเปียเนาะ6 4ป่ะကောင်းလေကြီးကိုပါကောင်းလေကြီးရဲ့ဆက်လက်ကြောက်တယ်ဒါဒီဘောပဲလိုက်နေတော့လည်းဗီဒီယိုလေးပဲရအောင်ဒီအိုင်းရောโอเคပါလိုက်လေဒီဘိုင်ဝမ်းနဲ့အော်ချပါပဲဝိုင်းကဲပါရရပဲအလေထဲမှာပြင်းလန်းထဲမှာကောင်းတယ်ဗျာပိုက်ကျိုးသွားတဲ့အတူအမှတ်တက်သွားပြန်ပြီ7 474ပါလေးကကြာတာပြီနှုတ်ပွဲအောင်ကောင်းပါလေအကျွန်တော်ချုပ်ကတော့ပြောမလို့ဝင်ရေးတာပါပဲကြံပြီအာတော့လေးအဲ့ကော
ना बोले लुए में बार ओके बार चुनाव मिलेंगे तो शी तो न्याले चुनाव रो कुबके अकाउंट मार चुनाव में यह आपे लो यार है बेनो कुबके माले शी तो चुनाव रो पेपुली पेरे ले शी बारे निगुरुई ना इसलिए पेरे म्यां बारे वो ना कलोपा गुआबी 5-7 5-7 ये आ मैं ओके बा कौन ही बारे बे ना भाई तो के बिया ना चौदा रु सा बी ओके बा तुम साम ले सुरा रो चलो सौ जी आ मैं बे ना सौ जी आ मैं अम्मा का रो 7-5 कदों ले कब लू बिया छिनथों ना यू सई नी ओ बिया कुमें गांव का बाले अकी वाई सकाई सकाई बिया हो जाए ना ऐ सकाई सकाई जो है ना लोग ने बिया ना ऐ मा शी बाले बिया हो मा कोई बके ना मा बाउंड शी ने ऐ नी मे ने ती कोई मा शी बाले तो मा रो चीरी डाउन लो या बाले चोले चो वन से हो बाले कौ बाले बिया ले बिया चलो की लो से तो मा चाइने मा बिया ना ओके वाह 5-7 कौन है ऐसी मावे क्यों खा रहे चंदा कुरान का इतना भी सुरो लुट दे बिया नो लुट पा रहे साले बिया 5-8 ओके वाह चलो कुछ सुनो चलो कोई मालूम ही सुन ले बिया पाव कौन बेरे रो चलो यार ये बाय बिया नो चलो चौकी रो ले चीजे क्यों खा भी แกถอดแล้วล่ะเลยกับนี้ล่ะเลยเปียเนาะสีกว่าเนี่ยมาดีเลยเปียเนาะสีกว่าอายจํามาดีเลยโอเคป่ะจองซุงมาเว้ยจองตาญ่บไปไอ้ลงก้องเลยเปียจองตาพ่อเลยป่ะจองตาพ่อก้องเลยเปียเนาะใจป่ะเลยแต่แม้ ก็เนี่ยก็เนี่ยตัวเราจองรู้ปาซ่าแท้มาတော့မကောင်းပြီကျွန်တော်ပရိုရှင်းရနေရာမှာတော့ကျွန်တော်တို့ညက်ကန်တာတော့ကျွန်တော်တို့ဖွဲ့ပြီးပြစ်တာတော့ဒီကေကောင်းတယ်ဗျာကောင်းတော့ကြိုက်တယ်ဗျာเนาะမြောက်ပြီးမှာလဲပွဲတွေကောင်းနေတယ်ဗျာเนาะဘာလို့ပွဲတွေလဲရှိနေတယ်ဗျာရဲထောင်လို့ねโอเคပါ 7-5 ओके वाह चलो चलो टमाटर नहीं आमा चलो नियन है भैया ना चले चला पापा वे चौंगा จ๋าเลยเนี่ยเสร็จเนี่ยมาแล้วเฮ้ยจ๋าจ๋าไปเซเว่นจ๋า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 จ
后边都掐到了锅嘞。一些项目，哎呀呀，累。给，懂嘞，马丁拉比，多多西拉比，哎呦，我那，高嘛嘞，高嘛嘞，我那吧，别别喏。我拿吧，喂。OK 吧。
Makarov 7-5. Kita macam mana orang teruk? Ini cing yang lebih ano? Kelly. Dia ini lah. Okay, kedong le. Biji belum ni le. Biji lebih dari biji ni lebih ano? Kau malah. Dia orang ni boleh tiga mati lau ke ano? Lau ke bau lau mati. Abu kumyo kajiru kuenonga kulo miru. Sana. Oh, dapat buat tiga dah balai biar nak ni kulo. Okay, ah, 5-7. Kong zoom biar no. Jutuan. Okay. Macam tu jual 7 ni, mahu jual berapa kali biar no. 7-5. Ya, lau tu apa bibir dah. Okay, bah, kau mana ni kau tuh? Okay, warna sama dengan tu lebih 7-5. ก็เลยโอเคว่าไฟเซเว่นกล้องเลยเปล่าเนาะเปลี่ยนชุดก่อนเลยกระดงนี่เปลี่ยนไม่ทองไหมเปล่าชิ้นฉีว่าพี่โอ้ยังกล้องมาเลยเปล่าเนาะโอเควะเซเว่นไฟเฮียอายุวะโชว์เลยก็เซเว่นเลยโอเควะดีลูกว่าพี่ซอร์เราเปล่าเนาะ โอเคป่ะจิโนะดิบดิบดิบไปอยู่ไหน ช่วยยืนยันเลยนะโอเคว่ากองมาเนี่ยพูดช่วยน้องเลยเฮ้ยดาวตู่ดาวก็ไหวล่ะดาวเลียตีล่ะดาวตีเนี่ยดาวอะไรอย่างเงี้ยเอาล่ะมาเลยโอเคว่ากองโซมาไปเผื่อได้แบบนี้เฮ้ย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 เฮ
没蓝超倒百米张大张大一样高嘛这边哦咱发一遍了哦。八月十五号，加过来。咱把我们来一把的套两套先，两套的。他的哥们的吧，没带他参加，那老板他的带的。老板的呀。哎，过来。阿公那边，哦，那里围多的来着。阿妈给他 fight down 边了。fight down。
ချုပ်လက်ဖိုက်တိုးပြန်ပြီနော်ကြားတယ်အစီအံတောက်မယ်တဲ့ကြောင်းသားကြပါတယ်ဖိုက်တန်တန်ဖိုက်ပြန်နော်38လောလောဆယ်38လဲမရတော့သေးဘူးကိုကြီးနော်ဘာဖြစ်လို့ဆိုတော့ကဲစီကွက်ဖွားပြောင်းဆွဲတာတွေ့ရမယ်ဘုရားတော့တော့ချော်လေးဟုတ်ကဲ့ပါဒီလိုလဲမဟုတ်ပါဘူးညီကိုတို့ကြီးနော်ဒီရပါတယ်ဒီရရနော်ဒီရရနော်ကဲဖလေးစီကွက်ဆက်ပဲပြောင်းထိုးမယ်ကောင်းတယ်ဖဲလာဖဲလာဖဲလာကောင်းတယ်ဝင်ရတော့လာအောင်ပဲဗျကောင်းပါပြီတော့ဗျာโอ้ก้าวเลยเนี่ยเนาะโอ้ยามาโอเคโหเลยไอ้ก้าวโหเนี่ยก้าวเนี่ยกระโดดเลยก้าวเนี่ยไอ้กระโดดเนี่ยอตูเลยเปลี่ยนตัดတော့เฮ้ยกระโดดเลยตัดတော့มั้ยญีเลยไม่ซ้อมเลยไล่กูลงไปมั้ยไทดันตะบ้าตัวเอาละขึ้นมาไทดันบ่ป่าวเลยไทดันตะบ้าซ้อมเอาละขึ้นมาเดี๋ยวก็อย่างเงี้ยเนาะอย่างเงี้ยติดๆไล่เดี๋ยวเดี๋ยวดีกว่าก้าวลงมั้ยดีลงก็ก้าวเนี่ยဒီလိုလိုမျိုးอ่ะဒါနှစ်ပတ်ကောင်းဆုံးပါပဲဒါပေမဲ့ဟိုဘက်ကောင်းလဲဟိုဘက်အားပေးတယ်ဗျဒါပေမဲ့ကောင်းလဲကောင်းလဲအားပေးတယ်နှစ်ဖက်လုံးအားပေးတယ်ဗျနော်โอเคပါဖိုက်တန်းဒီကွက်ပါပဲဒီစီဒီစီចောင်းသားပါပဲဒီကောင်းတော့အမြင့်ဗျနော်လှတယ်ចောင်းသားဗျာလှတယ်ဟိုနာကြိုက်ဆုံးပဲကြိုက်တယ်ကြည့်ပါရမယ်နော်ကြည့်ပါပြသရမယ်နော်โอเคပါတန်ဖိုက်ဖြုတ်ထားပြန်ပြီကပလူးပါပဲဟဲ့ပါမျောပြီးမှလိုင်းမကောင်းဘူးဟုတ်ကဲ့ပါမျောပြီးပါလဲခုဒီနေရာဒီပိုင်းကြားတယ်လို့တော့ပြောတယ်ဗျာနော်ဟုတ်ကဲ့ပါဒါတော့ကိုလေးပြောတာလည်းလက်ခံရမယ်ဟုတ်တယ်တိုင်တော့အော်မင်္ဂလာပါဟုတ်ကဲ့ပါရေလေးမောင်မောင်ကောင်းတသားကြီးလို့ပဲပြောတသားကြီးလို့ရှိပါတယ်ဗျဒီကွင်းမှာပဲဒီနေ့တော့ဒီကွင်းမှာပဲလူစုံတယ်ဗျနော်ဒါပါပဲဟုတ်တယ်တိုင်တော့ကျွန်တော်တို့လည်းကောင်းတယ်နည်းနည်းလေးမတိုင်ကျွန်တော်တို့လည်းမကောင်းဘူးတခါတည်းစပွဲလေးတွေပါဗျာကောင်းတယ်ဝနလာလာပါပါပါပဲကျန်သွားပြီအဲ့လုံကတော့အော်ကောင်းနေပြန်တော့ကျွန်တော်တို့ပြောမယ်ဆိုအဲ့လုံရကျွန်တော်ပြောမယ်ဆိုခက်လန်ကြီးခက်လန်ကြီးတော့ခက်လန်ကြီးဟာဒီခွဲလိုက်တာတော်တော်ဟာလူဆိုပေမဲ့ရတော့ဘူးဗျာနော်ဒါចောင်းသားမို့လို့ဗျာကောင်းပြန်ပြီဒါပဲပေါက်ပါတယ်ဗျာနော်တင်ကြီးတော့လဲဆိုကိုလည်းတည့်ကြီးတိတိကျကျမသိပါဘူးညီကိုရေနော်တောင်းလာ40 300လာမသိဘူးဗျာဒါဘေးကြီးတော့ဘေးကြီးတော့3000လောက်မကောက်ပေါက်လို့နော်ဒါကြောင့်ပါဆိုလို့ကိုလိုက်လင်းပေးတဲ့ကျေးဇူးပါဗျာဟုတ်ကဲ့ပါညီလေးညီလေးတို့အခုဝင်ရောက်ကြည့်ရှုပေးတဲ့ညီကိုတွေလည်းကျေးဇူးတင်ပါတယ်ချုပ်လေးစင်မြင်ဘယ်ကိုလဲကျွန်တော်မဟာချန်ကီလိုစစ်ဆောင်ကွင်းပြနော်အမှန်ကတော့115ပြနော် 115 ကောင်းဆုံးပဲချုပ်လေးတစ်လုံးခွင်းထားပြန်ပြီကဲမိပြီတော့လည်းတိုင်းပဲမိပြီဟုတ်ကဲ့ပါကျွန်တော်ပြောသလိုပါပဲကဘာလို့လဲဆိုတော့ကျွန်တော်တို့ထောင်လိုက်တာနဲ့ဒီဘက်ဝနာတက်သွားတာနဲ့တော့ကွတိပဲဆိုတော့ကျွန်တော်တွေ့လိုက်ရတယ်ဗျာဒါပေမဲ့ကျွန်တော်ချင်းလုံးတော့မကြသေးကျွန်တော်ခမန်းရတယ်နော်အဲအလုံးကောင်းမကောင်းကဲဖြုတ်ထားပြန်ပြီချင်းကတအားကြံသွားထောင်ခက်မိပြန်ပြီမိပြန်ပြီမိပြန်ပြီသုံးမှတ်ဒီလိုဆိုတော့ဒီလိုစနစ်နိုင်ရမလို့ဟုတ်ပါတယ်ဗျာနော်တခါရတော့လည်းနိုင်စေချင်ပါလေဗျာနော်ဘန်ကွေမြန်မာငွေဘယ်လောက်ရလဲအခုလောလောဆယ်ဘန်ကွေ100ဆိုလို့ရှိရင်မြန်မာငွေဘယ်လောက်လဲဆိုတော့ဘန်ကွေ100ဆိုမြန်မာငွေ1000ကျော်တသိန်းလောက်ရှိရင်850ဆိုရင်မြန်မာငွေ3000ပြန်နော်1000 1000နဲ့ကျော်မယ်ဗျာ185ကျပ်
ตุ๊ดเลยโอเคป่ะเนี่ยชิ้นเส้น5แจกเลยกองเลยเปียเนาะแกด่าတော့วะหน้ามาไปตรงๆตะมิล่ะโอ้ตรงๆตะมิอยู่เปียเนาะ2ลงตะมิเลยเปียโอเคป่ะใส่ๆไม่ป่าวโอเคตองๆหลอนตองๆหลอนไม่ได้หรอกเปียกูก็ลงไปเลยเปียจังหน้าหมอตะตาล่ะบ่โอเคป่ะญีเลกูลงไปเสียเลิกซะอย่าดิโลแลไม่เข้าออกเปียดิโลว่าเว้ยโอ้อาเปยเนี่ยบ่แกลွတ်တယ်ဗျာเนาะไอ้ลงอ่ะတော့ไล่ตาจองတော့ใจอ่ะไปเปียตัวโปรไม่จ้องน่ะตะคูสรเอาใจเนาะบ่ได้ลุยบ่อ๋อโอเคป่ะดิละกองน่ะสรจนเราช่วยไปบ่ไปเปียเนาะไม่ไปบ่ไปเปียเนาะดิละกองเนี่ยปวยมามันลื่นไปบ่ไม่โหลเลยเนาะโอเคป่ะชุบเลยตะลงขึ้นน่ะเนี่ยแกเจียนเลยเปียเนาะมีบีมีตัวบีมีตัวบีมีตัวบีวะหน้าบ่เว้ยวนยิเลแท้ตาเด้กะบลูปีแลนเนี่ยมาเว้ยวะหน้ามีบ่อูเปียเนาะ มีบ่อูเปียเนาะตุ๊ดตาเนี่ยมันจริงกันมาโอเคป่ะญีโกรอะหลุเปียวแล้วเปียวโหลเรามาบ่ครับเดี๋ยวเราโปรเอ็งกวยมาจ้ะเราตีจ้ะได้เปียเนาะตีจ้ะแล้วด้วยเราดีกวยมาแล้วตีจ้ะมาแล้วเราเราสอดจี้เอามาเปียเนาะตีจ้ะแล้วด้วยเราดีกวยมาแล้วตีจ้ะมาแล้วเราเราสอดจี้เอามาเปียเนาะกองไล่ตาเปียจองตาเปียจุดตัวโอเคป่ะญีเลจุดตัวไปเปียเนาะอมากก็รอ 3955แม่เนาะมิงลาบ่ป่วยรอตะแกจีกองเลยป่วยบ่เนี่ยแกกระดงเลยตะมัดชามาซะเราสอดจี้แม่ผุบเปลี่ยนบีแกผุบเปลี่ยนเนี่ยมาเว้ยตะลุงยัดตั้วบีเปียเนาะป่วยสุดแล้วมาเราหยอกชิดตั้วบีป่วยอ่ะจาแม่ทิงแกไปแม่แลคือเปียงกูยีญีเล่บ่มั้นล่ะเลยเปียกูแลเนเน่โอ้ ไม่ดูแลเลยบ่เนาะไอ้เนี่ยไม่ออกไอ้เนี่ยไม่ออกเอียอยู่ว่าเล่พระบาไปตั้วอยู่แล้วเว้ยบ่าได้พระบาไปตั้วอยู่นี่กูเนาะตาเอียอยู่ว่าโหยไม้ดอเต็มจ้ะเว้ยบ่าโอเคบ่าเหมี่ยวเล่มาเลยเปียเนาะนับไปเป็ดเลยเว้ยกองเลยตองแท้มาทูดาบีแกไม่ตั้วบีชุบเล่จ้องตาบ่าลุบอ่ะแล ชอบแกเปียตะไลไม่บ่าอยู่เปียเนาะไอ้ลงอ่ะชุบเลยอ่ะบ่าวมาเปียโอเคป่ะดิโลบ่าเว้ยเต๋ไว้สุดแล้วจรเราตาเนี่ยนาเลยลุโลไม่เข้าบ่าวเปียเต๋ไว้สุดแล้วเนาะจรเราป่วยอิญสับปีมาคะแล้วสุดแล้วเนาะด่าတော့สับป่วยไม่เข้าแล้วตั่วเปียเนาะแกชุบเลยบ่าเว้ยปิดต่อญาแล้วจองตาอลุจี้โอ้ ได้บ่ล่ะจองตายาเปซี่ตะเปซี่ป้อมบ่ล่ะสอดแน่เว้ยเปียเนาะตะเกวาเปียไอ้หลองเนี่ยเนี่ยเราไปนาเลียเนี่ยเราก็ปิดออกมาแคมเราเลยย้ายท่าแม่สวยเนาะอ่ะไม่เลยเปียหลงว่าตะเปกวยซี่เปียเนาะตะเปซี่ไม่อยากเปียตะเปกวยซี่เปียเนาะเราบรอชี้ต่อญาเลยดาแม่ไม่แตกอูสวยเปียเนาะเราเยเยตินๆยายาเลยเปียไอ้ตองเราตะเกวเปีย สุขเนี่ยสักเนี่ยเปียเนาะตะเกียงก้องเนี่ยไอ้ลูกจอดีอาจ้ะเนาะก้องๆไม่เหมียวเปียเนาะอนาคตนี่ก็ย้ายอะไรเลยสรุปจอดเราอะเลงก้องตะเตยอ่ะย้ายไล่มั้ยสวยเปียลงว่ากองซงอะลงตะลงขึ้นตั้วมั้ยเปียเนาะจอดเราโอเคป่ะโหยสลิ้มน่ะง้ามั้ยเปียเนาะโอเคป่ะโชลีเนี่ยจ่องเปียเนาะเอ่อเปียเนี่ยโชลีใส่ใส่ในชิงไล่เด้ อย่าไปลาเลยเปียล่ะกว่ากองมาเลยเปียลุตเตเนี่ยเอาตัวปิดแท้ได้ใส่ลุช้านี่อืมมันใหญ่เนาะนี่ยายวะเฮ้ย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 เฮ้
ကွာနပါတကြီးကဲဟက်ပီဘတ်ဒေးလာဗျာနော်ဒီလောင်းကတော့ကြပါတယ်ဗျာနော်စာပေချိန်ပါပဲဟက်ပီမဘတ်ဒေးတေးပါဘူးဟက်ပီဘတ်ဒေးလောတော့မယ်နော်ဒီလောင်းပြီးရောကွာဒီကနေဟုတ်ကဲပါဟုတ်ကဲချုပ်လေးစာပေးပါပဲပြစ်ထားပြန်ပြီဝင်နာဗျာဆက်လာပါပါပါပဲအကြောင်းသားပြင်းလဲနေပါဗျာကောင်းဆုံးပဲဗျာမဲမကောင်းဆုံးမြဲလဲမညံပါဘူးဟုတ်ကဲညီလေး ညီလေးပြောစကားအမှန်ဆုံးပဲဗျာနော်အမြဲတမ်းမကောင်းလို့အမြဲတမ်းလည်းမဆိုးဘူးဗျာနော်အာချင်းဆိုတာကျွန်တော်စီရင်နေကြရင်ခလုတ်ကောင်းတယ်ဗျာနော်ဒီလိုပါပဲကျွန်တော်အဲ့ဒါတော့လက်ခံပါတယ်ဗျ
ကဲကြံသွားပြီကြံသွားတာနဲ့အတူပြီးဆုံးခဲ့ပြီဗျာနော်ပြီးဆုံးတော့15မှ5မှနဲ့ကျွန်တော်တို့